གཙོ་བོ་ཡེ་ཤུའི་ཆོས་སི་དབུ་སྐྱོང་གུན་ལ་ཡང་སྐྱར་རུང་སྐྱུད་དེ་ལབ་ཞ་སལ། ནམ་ཁའེ་གྱལ་སྲིད་ནི་གྱལ་པོའེ་ཁོ་རང་ངི་བུ་ཚའེ་བག་སྟོན་ནི་ཕིའ་དོན་ཏང་གྲ་སྒྲིག་ཅོ་ཁན་ཙོགས་ཨིན། བག་སྟོན་ལ་བོས་ཏེ་ཡོད་ཁན་གུན་ལ་ཡོང་ཟེར་ཏེ་བོས་ད་ལ་གྱལ་པོའེ་ཁོ་རང་ངི་ཡོག་པོ་གུན་ལམ་ཅུགས། ཨིན་ནའང་ཁོང་གུན་ཡོང་ང་ལ་མ་ཐད། གྱལ་པོའེ་ཡང་སྐྱར་ཞན་ཡོག་པོ་གུན་བོས་ད་ལ་ལམ་ཅུགས་ཏེ་ཟེརས། བག་སྟོན་ལ་བོས་ཁན་གུན་ལ་ངའེ་དོན་ཏང་གྲ་སྒྲིག་ཅོ་ཚར། ལང་ཏོ་དང་བ་ལང་གྱགས་པ་གུན་སད་དེ་ཅི་ཚང་མ་གྲུབ་ཚར། བག་སྟོན་ནི་དོན་ཏང་ང་ཡོང་ཤིག་ཟེར། ཨིན་ནའང་ཁོང་གུན་ནི་ཏེ་བོའ་ནང་ལྟག་མ་ཏང་ང་ཁ་ཅིག་ཞིང་ང་སོང་། ཁ་ཅིག་ཚོང་ང་སོང་། ཞན་ལུས་ཁན་གུན་ནི་ཡོག་པོ་གུན་ཟུམས་ཏེ་ཁོང་ཉམ་པོ་ངན་པ་ཅོས་ཏེ་སད། གྱལ་པོའ་ཧྲོ་མ་ཧྲན་ཏེ་ཡོངས། ཡང་ཁོ་རང་ངི་མག་མི་ལམ་ཅུགས་ཏེ་ཏེ་མི་སད་གུན་མེད་ཁན་ཅོས། ཡང་ཁོང་གུན་ནི་གྱལ་ས་མེའ་སྲགས། ཏེ་ནེ་ཁོ་རང་ངི་ཡོག་པོ་གུན་ལ་ཟེརས། བག་སྟོན་ནི་དོན་ཏང་གྲ་སྒྲིག་ཅོ་ཚར། ཨིན་ནའང་ངའེ་བོས་ཁན་གུན་ཏེ་ནང་ང་ཐུ་ཤེས་འོས་པ་མི་དུག། སོང་སྟེ་ལམ་གུན་ནི་ཀ་ཡོད་ཁན་ཚང་མ་བག་སྟོན་ནི་དོན་ལ་ཡོང་ཟེར་ཏེ་བོད། གྱལ་པོའེ་ཡོག་པོ་གུན་ལམ་གུན་ལ་སོང་སྟེ་ཏེ་ཀ་ཡོད་ཁན་ཟང་པོ་དང་ངན་པ་མི་ཚང་མ་རྡུམས་ཏེ་ཁྱོངས་པ་བག་སྟོན་ནི་ཁང་པ་དོན་པོའེ་གང་། ཨིན་ནའང་གྱལ་པོ་དོན་པོ་གུན་ལ་ཐུག་ག་ལ་ཡོང་ང་ཅིག་བག་སྟོན་ནང་ཟོབས་པའེ་གོས་ལག་མ་གོན་ཁན་ཞིག་ཐོང་སྟེ་ཁོའེ་ཟེརས། ཛ་འོ་ལེ་ཁྱོ་རང་ཟབ་མ་ཟབ་བ་བག་སྟོན་ལ་ཀ་ཟུག་གི་ཡོངས་པིན། ཁོའ་ཅའང་ལན་ཏང་མ་ཉན། ཏེ་ནེ་གྱལ་པོའེ་ཁོ་རང་ངི་ཡ་ཏོ་གུན་ལ་ཟེརས། འི་མི་བོའེ་རྐང་ལག་གུན་སྡམས་ཏེ་ཕི་ལོག་ག་མུན་དིག་གི་ནང་ང་ཕོང་། ཏེ་རུ་ནགས་སྲན་ཏེ་ཞས་ཏེ་ངུ་ཅེས་དང་སོ་སྲིག་ཅེས་ཡོང་ངིན། ཡེ་ཤུའི་མོལས། ནམ་ཁའེ་གྱལ་སྲིད་དི་ནང་ང་མང་པོའ་བོད་ད་ཛདས། ཨིན་ནའང་ཉུ་ངུན་ཞིག་མ་ནེ་ལྡམ་མ་མ་ཛད།